ဒုက္ခဒေသာအနေနဲ့ဓာတိဒုက္ခကတော့ပြီးခဲ့ပြီဖြစ်တဲ့အတွက်ဒါတွေးပြီးယူရတဲ့ဒုက္ခပေါ့တွေးပြီးတော့အတိညာနဲ့သိရတဲ့ဒုက္ခဒါပြောခဲ့ပြီးပါပြီစရာဒုက္ခကြတော့မိမိတို့ကိုဘာများဒုက္ခပေးတယ်လဲဆိုတော့အိုးအိုမှုကနာမှုတေမှုစီရောက်အောင်တွန်းပို့တဲ့ဒုက္ခဒါကြောင့်အိုနာတေတို့မောင်းနှင်ဖို့လူတို့မမြဲပါဆိုပြီး အနိစ္စလက္ခဏာကိုပြတဲ့ဒုက္ခပေါ့အနိစ္စမမြဲခြင်းဆိုတဲ့လက္ခဏာကိုပြတဲ့ဒုက္ခအနေနဲ့မိမိတို့ဒုက္ခရောက်ကြစရာဒုက္ခကယာတိဒုက္ခကလေးကြတော့မိမိတို့မှာနာရောဂါဖြစ်လာရင်ခိုကိုရာမရှိဘူးအာကိုစရာမရှိဘူးခိုကိုရာမဲ့တွယ်ရာမဲ့အာနွယ်လာချေပါဆိုပြီးတော့ဒါပြောခဲ့ဓာတိဓာတိပြီးတဲ့အခါမရဏဒုက္ခကြတော့ တေပြေးဆိုရင်ယစ္စည်းအလုံးဟာစွန့်ပစ်ခဲ့ရမိမိယုတ်ခန္ဓာကြီးရောယုံနာနှစ်ပါးရောကျန်တဲ့ကိုယ်ပိုင်ဆိုင်ထားသမျှပိုင်ဆိုင်တယ်လို့ထင်တဲ့အရာမှန်သမျှအကုန်စွန့်ပစ်ခဲ့ရတဲ့အတွက်ကိုယ်ပိုင်ဥစ္စာမရှိဘူးဆိုတဲ့သဘောတရားကိုအဲမရဏဒုက္ခအနေပြပိုင်ဆိုင်မှုမရှိဆိုးရွားမှုမရှိဘူးဆိုတော့အနတ္တဆိုတဲ့လက္ခဏာကိုပြတဲ့သဘောပဲယာတိဒုက္ခလည်းပဲအနာရောဂါဆိုတာ အာဟုဇရာမရှိကိုကိုကိုလည်းအာကိုလိုမရဘာမှမတတ်နိုင်ဆိုပြီးအနတ္တလက္ခဏာကိုပြတဲ့ဒုက္ခတွေပေါ့ဒီတော့ဒီဒုက္ခတွေမှာတင်ပဲတည်တည်ကြကြသတိထားကြည့်ရင်အနိစ္စတို့အနတ္တတို့ဆိုတာပါနေတာကိုတွေ့ရအနိစ္စဆိုတဲ့သဘောတရားနဲ့အနတ္တဆိုတဲ့သဘောတရားပါနေတာကိုဒါတွေ့ရပါတယ်နောက် လူရာမပြည့်ဘူးရံပိဿံနလပတိတံပိဒုက္ခံဆိုတဲ့ကိစ္စကလည်းပဲဒီလိုဒုက္ခမျိုးနောက်တခါချစ်ခင်နေတတ်တာတွေနဲ့ကိုယ်ကွင်းမချစ်မနေတတ်တာတွေနဲ့ပေါင်းစုံတဲ့ဒုက္ခများဟာလည်းပဲလူမပြည့်ဝအာမရတနာကျွန်ကြီးပဲဆိုတဲ့ကျွန်ဖြစ်ကိုရောက်စေတဲ့ဒုက္ခဖြစ်မိမိတို့ဘဝမှာဒီတော့လူဘဝတစ်ခုရလာရင်ဘဝရဲ့လို့ရလာရင် ဒီလိုဆက်ဆုပ်တရားကောင်းတဲ့အသုံးမချမှုတွေကြောင့်ပဲဒါကဒုက္ခဖြစ်နေတယ်လို့ကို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 ပြန်ပြီးသတိထားခြင်းချင်းသိအောင်ကြိုးစားသိဖို့အတွက်ဒုက္ခကိုသိဖို့အတွက်ဘုရားကဟောထားတာမလို့သိအောင်မိမိတို့မြင်အောင်ကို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 ပြန်ကြည့်ရအဲ့ဒီဒုက္ခတွေဟာလူလောကမှာရှိတဲ့ဒုက္ခတွေဟာအခုပေါ်ပေါ်တင်တင်ပြောလို့ရတဲ့ဒုက္ခလောက်ပဲပြောရတယ် လူတယောက်တယောက်မှာဒုက္ခရေတွက်ပြမယ်ဆိုရင်ရေတွက်လို့မရဘူးခုနပြောတဲ့ဇာတိဒုက္ခသရဒုက္ခဗျာတိဒုက္ခပြီးရဲ့ဟိဝိပယောကဒုက္ခအပိယေဟိတံပယောကဒုက္ခယံပိဿံနလပတိတံပိဒုက္ခဆိုတဲ့စိတ်ဆန္ဒအတိုင်းဖြစ်နေတာတွေမဖြစ်တဲ့ဒုက္ခအဲ့လိုဒုက္ခတွေမှာတယောက်တယောက်စီမှာလိုက်ပြီးတော့ရေတွက်ပြမယ်အကျေချက်ပြမယ်ဆိုရင်ဒုက္ခဆုံးနိုင်မှာမလားမဆုံးနိုင်ပြောလို့မဆုံးနိုင် ပြောလို့မဆုံးနိုင်တဲ့အတွက်ကြောင့်မြတ်စွာဘုရားကနောက်ဆုံးမှာတန်ခိတ်တေနချုပ်ပလိုက်တဲ့ဒုက္ခတွေဒုက္ခကောင်ချုပ်ကိုထုတ်ပြလိုက်တယ်တန်ခိတ်တေနပြင်စုပါဒနဲ့ခန္ဓာဒုက္ခဆိုပြီးတော့ဒုက္ခတို့ရဲ့အချုပ်ကိုထုတ်ပြအဲ့ဒီဒုက္ခတွေဒီဘဝရဲ့လို့ရလာရင်ဒီဒုက္ခကရမှာပဲဘဝရဲ့လို့ဖြစ်လာရင်ဒီဒုက္ခကပါပြီးသားပဲဆိုပြီးတော့ဘုရားကညွန်ပြပါတယ်သိအောင်ပြောတယ် အဲ့တော့သူကသိအောင်ပြောတာကိုမိမိတို့ကသိအောင်မြင်အောင်ကြည့်ရဒုက္ခကိုဘာလို့ရမလဲသိအောင်မြင်အောင်ကြည့်ရဘဝရဲ့လို့ဖြစ်လာရင်ဒီဒုက္ခကရပြီးသားပဲဒုက္ခကဖြစ်ပြီးသားပဲဖြစ်လာတဲ့ဘဝတွေမှာရလာတဲ့ဒုက္ခတွေကိုဖျားတော်မှလည်းပဲမတတ်နိုင်ဖျားတော်မှလည်းပဲမတတ်နိုင်ဘူးဘယ်ကုသိုလ်ကံအကုသိုလ်ကံမှလည်းမတတ်နိုင်ဘူးဒီတော့ ဖျားလဲမကယ်နိုင်ဘူးကုသိုလ်ကံအကုသိုလ်ကံတွေကလည်းမကယ်နိုင်တဲ့အတွက်ကြောင့်အဲ့ဒါကိုဒုက္ခရဲ့လို့အတိအကျသတ်မှတ်ပါတယ်ကယ်တင်လို့မရတဲ့အခြေအနေမို့လို့ဘာလို့သတ်မှတ်လဲဒုက္ခမိမိတို့အိုဘေးနာဘေးသေဘေးကွဲပြားခြားနာတဲ့ဘေးတွေအလိုမပြည့်တဲ့ဘေးတွေဟာဖျားလဲပဲကယ်လို့ရလားမရဘူးကုသိုလ်ကံအကုသိုလ်ကံတွေကရောကယ်လို့ရလားမရဘူး အဲ့ဒါသဘောပေါက်ဖို့ရေးကြည့်တယ်အဲ့ဒါသဘောမပေါက်ရင်မိမိတို့ကရှေ့ကိုမတိုးနိုင်
ดุขะโกตบอบ่าวได้คาจายินชื่อตวาลุไม่ยาก ဒုက္ခကိုသဘောပေါက်တော့မှရှေ့ကိုနည်းနည်းလေးဆက်သွားလို့ရနည်းနည်းစီပေါ်ဆက်သွားလို့ရဒုက္ခဆိုဒီမှာကဘယ်သူမှကယ်လို့မရတဲ့အတွက်ကြောင့်ဘယ်သူမှကယ်လို့မရဘူးဆိုရင်ဒုက္ခရောက်သလားမရောက်ဘူးလားရောက်ပုဂ္ဂိုလ်ရေးရလဲကယ်လို့မရဘူးတရားဓမ္မရေးရလဲကယ်လို့မရတရားဓမ္မရေးဆိုတာကကံတရားကိုပြောတာပါဘာတရားလဲကံတရားကုသိုလ်ကံဘလောက်ကောင်းကောင်းဒုက္ခကလွတ်သလား မလို့ဘူးအိုနာတိမွဲကွဲဆိုတာအထီးကျန်လူဆင်းရဲငမွဲဆိုတာအဲ့ဒီဂုံဘုတ်တွေဟာရပြီးသားပဲအဲ့ဒီဒုက္ခတွေဟာရောက်ပြီးသားပဲအထီးကျန်လူဆင်းရဲငမွဲဆိုတဲ့ဒီလိုဒုက္ခအဲ့ဒီဂုံဘုတ်မိမိတို့ရပြီးသားလူတွေဟာဘာပဲပြောပြောကိုပတ်ဝန်းကျင်နဲ့နေတယ်ဆိုပေမဲ့ခုနကပြောခဲ့တဲ့ယောဂဝေနာဖြစ်ရင်အထီးကျန်သလားမကျန်ဘူးလားကျန်လူဆင်းရဲတဲ့ ဘာဖြစ်လို့ဆင်းရဲလဲဆိုတော့လိုတဲ့ဆန္ဒပြည့်မှာမပြည့်ပဲတနေ့လာလဲရှာနနေ့လာလဲရှာအိုလဲရှာပြိုလဲရှာနဲ့ရှားတာဆုံးမှမဆုံးပဲဒီတော့ဆင်းရဲသလားမဆင်းရဲဘူးလားဆင်းရဲလို့ရှာတာပေါ့ချမ်းသာရင်ပဲရှာတော့အဲ့တော့လူဆင်းရဲငမွဲဆိုတာကသေသွားတဲ့အခါကျတော့ဘာမှယူမသွားနိုင်ဘာဖြစ်စီမှမရှိတော့ဘူးဆိုတဲ့အခြေအနေကိုယ်ပိုင်မှမရှိပဲကိုယ်ပိုင်မရှိတော့ မွဲသလားမမွဲဘူးလားဆိုရင်မွဲတာ။တောင်ဒီဂုံဘုတ်တွေဟာမိမိတို့စီမှာရနေတဲ့ဂုံဘုတ်တွေ။သတိထားပြီးတော့ဆင်ခြင်ရအောင်။အဲ့ဒါမသိတဲ့ခါကျတော့ကိုယ်ကိုယ်ကိုချမ်းသာတယ်လို့အထင်ကြီးတာပေါ့။ယူဆတာ။အထင်ကြီးတယ်။အထင်ကြီးပြီးတော့အထင်နဲ့ပေါ့မိမိတို့ကိုယ်ကိုကြွားတယ်။နောက်ตายာနှစ်သက်ကျေနပ်နေတယ်။အထင်နဲ့ ယူဆနေတယ်အဲ့လိုယူဆတဲ့အခါကျတော့ဒုက္ခပျောက်သွားပြီးတော့မိမိတို့တဏ္ဍာမှာခိုင်မာတဲ့အနေကောင်းတဲ့အနေမြဲတဲ့အနေမြင့်မားတဲ့အနေအဲ့ဒါတွေရောက်လာဒီတော့အဲ့ဒီဒုက္ခတွေဟာဒီဂုံဘုတ်တွေဟာမိမိတို့တဏ္ဍာမှာရှိနေတယ်ဆိုတာကိုမသိမဖြစ်သိအောင်အမြဲတမ်းကြည့်ပေးရနေ့တိုင်းကြည့်ပေးရ ဘုဂောမှာရှိနေတဲ့အထီးကျန်လူစင်းရဲ့ငမွဲဆိုတာနှလုံးသွင်းပေးရစိတ်ထဲမှာပေါ်အောင်ဆင်ခြင်စဉ်းစားအဲဒီလိုပေါ်အောင်ဆင်ခြင်စဉ်းစားလို့သိရင်ဘာလို့သိတာလဲဒုက္ခသစ္စာကိုသိတာဒုက္ခသစ္စာသိတာဆိုလို့ဟိုကောင်းကိုက်ပိုင်းလာတဲ့အခါမကန်ကြီးမကန်တာဖြစ်ပါတယ်ဆိုတာဒါဒုက္ခကိုသိတာမဟုတ်ပါဘူးအဲဒါလို့ဒုက္ခမျိုးသိတယ်ဆိုတာကအပျော်သိပဲသဘောတရားအနေနဲ့သိတာကငခုကိုကဘလောက်
ဒီလိုပဲမယ်ဆိုရင်ဘာမှမတတ်နိုင်ပါလားမတတ်နိုင်တဲ့အတွက်ဒုဟာအထီးကျန်နေတယ်ဆင်းရဲနေတယ်မွဲနေတယ်ဆိုတဲ့သဘောတွေအဲ့ဒါတွေကိုမြင်အောင်ကြည့်ရတယ်ဒုက္ခဆိုတာအခုပြောခဲ့တဲ့အတိုင်းဘယ်သူဘယ်သူမှကယ်လို့မရရင်ဘာပြောလာလဲဒုက္ခကရောက်လာမိမိတို့ဖြစ်ပေါ်လာတဲ့အခါမှာဘုရားတော်မှကယ်လို့ရသလားမရဘူးကိုပြုလုပ်ချက်တရားကိုကာကွယ်ပေးနိုင်သလားမကာကွယ်ပေးနိုင်ကိုပြုလု
ओजें नाजें देजें कुए ब्याजें नो मुएजें तेजें सुरे हारिया कंडिया लेटा नहीं नला मटाना फियागा वटा नहीं नला मटाना ऐ मटाना इन्हें तो भायाव देलो को दोखा याव देलो को बारे ऐ जो दोखा को ऐ पंजा ने मार ऐ दोखा डे मामा नाउ जो मे कैसी चीज में आलो चोप योलाई बारो में तंखे देना बिंसु बारने खाना दोखा चोप बियो में जो इनो असुए जो सुएलं भी जुड़ा रे खाना रेगा नहीं चलो सुएलं भी जुड़ा रे खाना रे नहीं से चें खाने आ रे तो जाओ ताले दोखा बे रे सुएलं जी सुरे उबादन दे आ रे उबादन ने गाने जुड़ा भी रो पंपो ने रे खाना रे जाओ दोखा बे रे ऐ खाना रे फिर बोने जी हाले दोखा बे रे तेरो अरे उबादन ने खाना मा होरो आप योग तभी नया भी उबारंग वसुएल उपयोरे तीन ठंडवा युधाजन लोले उपयोरे नौ दिशेगा सोंग प्या प्या जंसी जन सोंग प्या जे छा था सोंग प्या जे को बाने छा ले असुए मा उबारंग मा खाना आप ही बियों खाना आवा को सुए बिरो सोंग प्या जे छा यो बाइंसाइन आगो सुए बिरो सोंग प्या जे छा था मदामु बाइंसाइन आगो सुए बिरो सोंग प्या जे छा
ऐसा ऐलो संभव जैसे चारे तो बोलते आगो उबारा ने खाना उबारा लो तो ना संभव जैसे चारा भी सोये बीन मारो मला मबीन नो साथी है वो ऐडी ऐडी ने ली ऐसी यार लुटे आगो मीने का मा अमाने याने ने दुया रागा यो बाइन साया असें तरह को दुया असें तरह ये दबावा का पाव อภิวังเวนิยังเวอปยายังอวายังเมลุส่งแผ่แจ่ฉะจ้ะใต้แท้มาซวยพี่รอบ่อได้ปုံอ่ะโหมาผิดตากะผิดเป็ดพ่อเปลี่ยนแจ่ซีจะได้ตะบอใต้แท้มาบ่อตากะปกโกตัตวะปกโกตัตวะนี้เนี่ยบ่อตาบดุกะผันนี้ไปเลยอุบารณะขันธ์กะอซวยนี้เนี่ยปုံพ่อไปตาปกโกตัตวะมะหุบเว้เนี่ยหุบเด้ลุส่งแผ่แจ่ฉะบดุกะปုံพ่อตาเลยอุบารณะขันธ์กะปုံพ่อตา ไอ้อุบารณะขันธ์เนี่ยปုံพอไล่ได้คําหมาโหตะโลก็ပြောแก่ตะโลเว้ยขันธ์อ่ะสึกก็တော့อกุเมียนคู่เปี่ยวเว้ยเยบอมาทีเนี่ยยุบโหลโดยตัวอุบารณะขันธ์ก็ไม่เปี่ยวไหนพลิงก็ย้ํามาทีนี่ได้ซ้วยทีนี่ได้ปုံโหลดีขันธ์ก็ซ้วยปิวีเว้ยဖြစ်ပေါ်လာတဲ့ปုံเนี่ยไอ้ปုံเนี่ยใส่แท้มาซ้วยทีนี่ได้ใส่แท้มาซ้วยทีนี่တော့ใส่ก็ ยောက်ไดยောက်ไดสိတ်ก็ไอ้อันเนี่ยไต่ไส่ไหนไต่ไส่ไหนไอ้ปုံเนี่ยเปลี่ยนๆปอมันตะเกเรามูยิ้นปုံมาฉิดีล่ะไม่ฉิดอมูยิ้นขันธ์ก็တော့ไม่ฉิดอผิดปี้เป็ดตัวไอ้มูยิ้นขันธ์ก็สိတ်แท้มาซ้วยถิ่นปี้จั่นนี่แหละตบอเตยะก็นี่พี่รอตะคาตะคาเปลี่ยนๆทุบพอได้คามาเปลี่ยนๆปอล่ะไอ้ทีรอเปลี่ยนปอล่ะได้คาบะมาปอล่ะแหละสိတ်มาปอล่ะสိတ်มาปอล่ะสိတ်มาปอတော့ มิมิโรสိတ်หาเปลี่ยนปอลาได้อุบารณะขันธ์อ่ะแหละเวเตชาจี้เห็นสိတ်อ่ะเมียนันผิดล่ะไม่ผิดอกุผิดปีอกุเป็ดตัวเปลี่ยนปอลาได้อุบารณะขันธ์อ่ะแหละเวอกุผิดปีอกุเป็ดเนี่ยเปลี่ยนไล่ตัวดาเวสိတ်ปอยินผิดล่ะได้สိတ်เปี่ยวตัวยินดูแล้วเวบาผิดแหละเปี่ยวตัวสိတ်มาซวยปีผิดออกมาโลสိတ်ก็อตวยเนี่ยปอลาได้คาดูแล้วเวปาล่ะเปลี่ยนเปี่ยวตัวยินดูแล้วเวเปลี่ยนปาวา ဒီတော့ဥပါဒณะခန္ဓာမှာလည်းပဲဘာလက္ခဏာရှိတယ်လဲကြည့်လိုက်တော့ဖြစ်ပြီးပြည့်တယ်ဆိုတဲ့လက္ခဏာရှိသလားမရှိဘူးလားရှိတယ်အဲ့ဒါကိုမြင်အောင်ကြည့်ရဖြစ်ပြီးပြည့်တယ်ဆိုတာမမြင်လို့ရှိရင်အဲ့ဒါလေးမွေးထားတယ်ဘာလို့ထားလဲမွေးထားပြီးတော့ပြန်ပြန်ပေါ်ထုတ်တတ်ကြဖြစ်ပြီးပြည့်သွားပါတယ်မွေးရင်းအောင်မှသွားသေးတာသူကနေပွားထားတဲ့အရာလည်းပဲသူနဲ့ရောပြီးတခါတည်းပါတာပဲလို့သိခဲ
ตุ๋ยแล้วเป็ดตาเว้ยสิทธิ์บ่ได้ขาบ่ได้สิทธิ์เปี่ยวเห็นเปี่ยวเด้อเอ้อหลุล่ะตีแก่เห็นดิอุบาทังอ่ะชื่อเสร็จไม่ใช่บ่เอ้อหลุไม่ตีเว้ยเนี่ยมวยหมิวบีท้าแม้ส่วนเนาะอุบาทังเสร็จตัวมะละไม่ตัวอูล่ะตัวเด้ตัวเด้ถ้าอย่างมะโลพะย่ะกะอุบาทังเนี่ยขันธ์กูผิดเปี่ยนไส้ดุขะอนัตตะอนิเนี่ยชุบไปอ่ะแม้หลุถ้าเตียรอดิเเละมาฮ้อจักะ เอออริเนี่ยมาอุบาทะเนขันธ์เนี่ยปัดเสร็จไปแล้วปยัตนาฤมีมีแตกจ้ะอะกูนอกไปนอกซ้อมมาปยัตนาแตกตัวดาอะกูนอกฮ้อนี่แหละปกโกบ่อุบาทะเนขันธ์กูอตวยป่มยิ้งนี่เนี่ยอยู่ซะบีอตวยเเละมาชื่อเเละป่มยิ้งกูเผี่ยวหยังอุบาทะเนขันธ์เปี่ยวบ่าเเละสุบิรอฮ้อจะไล่เอออตวยป่มยิ้งสุดากะปรมัตถะเตยาบ่ฮู้อตวยอะเพิ่นบ่อดากะสิทธิ์แท้มาบ่อดาอตวยเนี่ยบ่อลายหิญญะ อดุยอาภิญบ่อหยังบดุเว้เผยว่าเว้ลูกติมะล่ะไม่ติล่ะบาบ่มแม้ญาบ่มแม้ลูกติมะล่ะไม่ติล่ะเอ้อถ้ากะปรมัตถ์มาบ่เว้อเปียวปิญญะอเปียวปิญญะโกตูอ่ะอเปียวปิญญะสระอสะเเละยาสิล่ะไม่สิหูสิเเละยาล่ะไม่สิเเละยาล่ะสรอกไม่สิเเละยาอเปียวเว้สิเเละตบออาภิญไม่สิตบออาภิญไม่สิดาอีโหเผาะกว่าสรอกอสะเเละยาไม่สิเเละหาอีเผาะลุยะมะล่ะไม่อยากหูเอ้อถ้ามามาตั๋ว เอริอมาโหท้าวจี้ยะเดะคาตลอดจี้อยู่อ่ะบาเปิ้ลโลเลซอดะไบมาตั้วเปียนหม่านนี่ดาด้วยอ่ะอุบาระเนขันธ์อาจองเปียวเดะคามาเอ้อราตั้วหม่านนี่ดาด้วยอ่ะโลโลปัญญะปรมัตถ์คွဲเดะเนี่ยมาม้าวาราตั้วด้วยเอ้อมาดิเมซวยซวาริผิดปิ๊ดบะยาฮ้อดากะตะชาดีเบกะเปียวดากะตะชาผิดตาธรรมะซาวลีรองปาลาดิเดอมาวินกะบาซุปิ๊ดอ่ะมาซีเซตเตียนปะทาดา
अमा सुरागा अमा ही वैसे तेरे महोबु तो वो लोग अम्मा नहीं रहो तू या फिया हो रे दिया रो या दिखा टाइगी लाइट खामा विवन हरे बोगुरी या ले बे बिमिन था न थोंग प्याचे चा अम्मा ने के रो दिखा जी लाइट तो वो का हो तो वो का मा उबारंगो बोंग हो रे निया मा अम्मा ने दो दो उबारंगो बिन्या ब्रह्मा खो रे निया मा मा द्वार अलो तो बो मा पाऊ सुरा द्वार तू या बा मा पा रा अलौ तो बो मा पा रो अब्यो ने रे में पे रे पौगन फिर अब्यो ने पे लो या मैया अब्यो वो ले पे लो मिया अब्यो ने ले पे लो मिया अगु अब्यो वो पे अब्यो ने पे रा फिर नी रे द्वार जाऊं लो वाले मन्ये हु दो दाले मन्ये हु फिर इधर उबारन सुरा अगु सही सुए जाऊं फिर बोला रा सही बोल रा इन दुबियां लाई बोल सही बोल रे कहाँ दुबियां लाई बोल रो ठगे दे छाजी इन सही सुरा का परमाठा नी ने कहीं भी दी रे दबावा ठेंसा सी दला मसी उला सी रे एरी जई थे मा बो रे उबारन ने खाना बोंगे दे जा रो बिन्या दे बोंगे जा रो बिन्या फिर द्वारे बिन्या जा रो ठगे सी दला सो ये मसी उ ठगे मसी उ एरी मसी रा को सही का अशी मा लाई दे खा जा रो एरी मा दुखा सो रा याव ला मसी रा बालो लाई ले अशी मा लाई दे द्वार मैंने कह रहा उबारा ने खाना हाँ बियो में सो ये सही का ने बियां बियो फिर बोला रहा सही का अशी दे या उबारा ने खाना का सही ने बाला लो रा दूसी रा अरे माँ बाने रे अमीरे का अशी दला सो मशी तभी मैं मशी रहा हूँ को वा बालो लाई ले अशी बियां लो था लाई देखा उबारा ने खाना ये को नहीं सरो रा बे तेरा उबारा ने खाना दी का तू दी ले बे नहीं सा सो रा मियां जी या नहीं सा सो रा उबारा ने खाना नहीं जालो मियाँ जी बोल दो मेरा को मियाँ जी बोल दो उबारा ने खाना बमा बोल ले राजी रो बमा बोले सही माँ बो सही को बियां जी या सही का मम्मी ए बुझ राती तो आये उबारा ने खाना नीलो याद इला मेरा रो अरे माँ पीछे ने जातना अरा बे वो दो बोल ये को बेलो याला मेरा वो दो फिर पीपिये दे सुरे � ऐसा लुडियाओं ने दिया जी वीरों फिर भी नहीं जाते उनका ना डालो लो मिया हो सही थे माँ ऐसा नहीं यूलाई दे ऊपर ने खाना सही नहीं तो कुआं पाला है यो वीरों शूचा लाए ऊपर ने खाना ले बे यो वी फिर भी नहीं जाते उनका ना डाले पादवा में कुआं शिवा माँ ऊपर ने खाना वो शिवा लो यो भी में मन गया बमा ऊपर ने खाना बमा पंजा ने ब्यावी ब्याव मापे, तीन ब्याव ने बोले आज रागा मापो, ये उबार ने उस रागा, दो सिंचिंग, तमसे जा देना आरो मा, तंखे देना बिन उबार ने खाना दो खास रो, जगलों ले बैठी जे, रे बैठूं तो जे मापाओ, रे बैठूं तो जे मापारे खा जा रो, कहीं ना, क्या का ब्याव लाइटे खा मा, जिन्सा को गिंग असुवेरी को सो मालो दुरो ब्योलाई दे ऐ असुवेरी हाँ ढोका असुवेरी जाऊँ मैं ढोका असुवेरी सीने जिंदी बने असुवेरी सीने जिंदी बने ढोका बे ढोका दे साबे लो ब्योलाई जो जिन साबे की आऊँ आता बहुत बाग पापी लो ले रे दुरो ये बहुत लंकी मा सोंगे बीड़ा म्याबी पारे सोंगे आले सुरो दुरो बहुत मा अल दुरो माची ने रे जनी में आदमी दाम भी सी उसा जनी में आदमी दाम भी ले भी सी उसा रे ऐसा रे सोंगे तो लाम सोंगे उसा सोंगे रे सों बीरो दुरो आ डोरे मार ठोए बीरो ये में था ना जिए जा दुरो ठोए ने राले या दुरो को दुरो गालो थे ने रे यूले बे चनोरा दुरो माची अंगे राली ढेठी य दिखना को यो गाजरा दुरो महोबुजरा मदीलो डालें दुरो डे या में याद इरा दुरो या बुआ डेरे ले जाएंगे ऐसा को जिने कहाँ दिवे बाई मा जिमें था ना जिनो ढोका याद है बाई ने दुरो दी जला में दी बुला दी ने भी ढोका याद है बाई ओ में या का लेन्योले ठोबिया लगे ऐ दिवे का रो ढोका अदागीले में था � दुरो बहुआ रे वो दुरो सोंगे बीबी ऐडो ही बिंसु बारने खाना ढोका सो बीरो उबारने खाना ले जाऊं जो लाइडो दुरो आता बहुत बाउ दो आशा भाभीलो तो बहुत बाउ ले कोराइंगा सोंगे बीड़ा को
Sungga bida zoro, adi adui bongye ide ni ne, saya kah mabian mila la zoro, malau, turu cie ni dia bayma. Malaro, dari ada uga belu tempat lagi dia kama, turu nale. Si zin karunga belumnya ada uga yau dale. Cie bido dari sungga kama, belu teta dale sura turu a, tiga le dua dah uga belu biaya, turu go sungga lu, dari ne pada binye emu, nama dah ni boleh. Yeye mu daily awi ani dah, dulu di dalam di bila, di do, Yesus barangnya kan ada uka lu joroh, dulu tu apa orang, kau tu apa, ma bau, ubarangnya kan ada lu pi lu pi ma madi, er lu ribi, er do, ubarang jauh biotin, er ini ama, biasa lagi ngau dua piya biolai dah, luai re, aku mimi lu kelajar om, luai u, luai ama dekai zada bira biyada bogure, aku na biot lu bo, tu tu miao takare jajanana. Tuh, accha allah deh, nanti tau biar ni dah. Accha allah seraga, tau gubir biar sih deh. Miayi ubi biar ni dah, rauma luai doar eh. Ubaran nak kena kedai doar. Tau gubir biar sih seraga, eri pokok deh dia horai kama, kemi biar sih tau mal. Ah, tuh accha allah deh terdah eh, di ledor eh mat terdah eh kajar o. Cila yang biri kat doh muah kelu nai lai, kulo jenah kuah bod lama bau la. Or eh, ubaran jang kelu nai entan sih biar bod. Ubaran jauh ni ibe teh dah. Tapi macam ni mah, miangji sura apa? Adi ni aje niang malu mih no. Ubaran ni kena, tapi dia malu, bungkolu malu aku. Malu itu ni mah cawat aku, binya aku bab dua ten le. Ubaran ni kena dua ten. Masih lagi ubaran ni kena ten bi. Adi masih lagi ibe ni lo. Sari ya masih bau tu kama beru ya ten ya lah. Macam tu. Adi kena jauh tu ada. Kerja itu di ubaran itu nale cie, perisat mau ubah, aku ni biar juga. Perisat mau ubah mah, tanabi siapa ubaran nabi siapa kama bawa sebido. Bawa ni pihpo lagi ha, ubaran suhejau. Kalau pihpo bawa pihye, bajau ni ubaran suhejau. Ubaran suhe di benda mula lale sero, hobi ka biasa ubaran ni kena thake. Eri biasa ubaran ni kena ni, di bawa ubaran ni ha, ubaran yang pihpo ni re. Tiada ini ya, dulu ber, hari dia aku kena apa lagi? Ubaran ni kena biang pih dah. Jadi lo ubaran biang ni pih le, bawa je yang ni pih. Asalnya mana ya dah, dengan ni dengan mousu, nani mousu, saya saya tu baca dalam jauh la, jah. Eh, aku kau ni niza ya aku tu baca jah. Jema biar lu dia jema tu baca, dia juga cina tu baca. Kalah kalah cina ngaruh besu itu baca jah. Kalah de, dia juga Inggris de. Turu bawa orang cie, turu terbaca dalam jauh la, jah. Eh, aku bawa ubaran lu kau le, kamu ubaran. Saya ni zoe bi bom hotar eh. Hari na lari, yari mana me aduru. Saya cuma zoe biro, kau ni ne turu bom hotar. Eh, kamu ubaran, bawa orang cie ni lari. Eh, lo, hari ma bari thate le suro. Tadi ubaran sura, amie ma ayumari the. Amie ma ayumari ne saya kah zoe ni. Memang umar ini saya tuan ini rob. Kalau aduk aduk kalau ini, dia juga dia uti ini. Inggris kan Inggris ini, memang ini. Era bahannya tuan dalah. Umar memangnya tuan. Tapi masa tuan dalam masa itu lah tuan. Alung orang lulu tuanya. Dahalai saya masa tuan. Umar memang ini tuan. Eri tuan ada kalal. Nara kalau je ni apa? Saya saya go jenjang mulai siapa. Ani thayin jalar eh kajaro, licin sura balar abe sasa dua dua ni ni bo. Di kahfino tilabru baran lu kore esin ha, hu mayun esin ni bo, jura miah barer. Mayun esin ni ma, suwe biro kuilu esin, walu esin. Ada gila merabo, karena gua beman sini awu esin esin mule bo, tilabru baran lu jure. Dodo lebe, suwe nahe no, konsar esin lebe beretem. Tilabru baran ethe, konsar amadlam mandla. Mara be, tapi macam suai dalam suai bula, suai ni de. Asyik kau ye asyik dah, na ya dah gua suai ye, kamu baca. Dah gua be, makau na gua kau ni ne mai ye, day tu baca. Yuma ni ne suai dah. Alih je, asa ni jah, thamen sabi seli daw ma, seli daw jadi dia biar. Madaw ayang kerwin cie ne kuat sura, alih je ni ne suai dah. Tiada beru baca. Eri ye suai alih be, dah kau ni ne bumbora be, bawa gua pi bozir be. Sili nene dola yang bawa sura ya la ling. Eri esoya ni dona je dua. Ada waru barang jaro. Erari aku nongo dua. Asih ni nene, akai mah ni nene lautah. Tadi kepih ni raba gua.
တကယ်ဖြစ်နေတာပါတို့ဟာအဲ့လိုအခိုင်အမာနေနဲ့လည်းစိတ်ထဲကစွဲထားဒီတော့ဥပါဒံစွဲကြောင်းပဲပါဇက်ကပြောတယ်လက်ကလှုပ်တယ်စိတ်ကကြံစီတွေးတော့ကြစိတ်ကကြံစီတွေးတော့တဲ့အခါကျတော့မနောကံပါဇက်ကပြောတော့ဝစီကံခန္ဓာကိုယ်ကပြုလုပ်တော့ကာယကံကာယကံဝစီကံမနောကံကိုစုလိုက်တဲ့အခါကျတော့ဘဝဆိုတာဖြစ်ပြုလုပ်တဲ့ဘဝပြုလုပ်တဲ့ဘဝဆိုရင်ပုံပေါ်တဲ့ဘဝလာမလားမလာဘူးလားလာတယ်ပြုလုပ်တဲ့ကောင်မှဆဲတဲ့ကောင်ဆိုလို့ရှိရင်ဒါလူမိုက်ဆိုတဲ့ဘဝအရက်တော့တဲ့ကောင်လူမိုက်ဆိုပြီးတော့သူ့ဘဝအမိရပုံပေါ်လာတာဘာဖြစ်လို့သူဆဲလဲဒေါသကြောင့်เนาะအဲဘာဖြစ်လို့သူဆဲလဲဆိုတော့ဆဲတဲ့စကားသံထွက်လာလဲအစွဲကြောင့်အစွဲတစ်ခုခုရှိနေလို့ကောင်းစွဲမကောင်းစွဲနဲ့စွဲပြီးတော့အကောင်းကိုသူမရဘူးမကောင်းတာကိုသူရလိုက်တယ်စိတ်ထဲမှာသူစွဲထားတာဘို့ဒါကောင်းနဲ့မကောင်းဘူးလို့စွဲထားတော့အဲ့ဒီအကောင်းစွဲမကောင်းစွဲကြောင့်ထဲတဲ့ဆိုတဲ့စကားသံထွက်လာဒီတော့ထဲတဲ့စကားသံကြောင့်သူ့ဘဝဟာလူယုတ်မှလူမိုက်ဘဝကိုရောက်သွားကြအဲ့တော့ဒီလိုဘဝတွေပေါ်လာခြင်းဟာဘာကြောင့်လဲအစွဲကြောင့်မိမိတို့ဘဝမှာပြောဆိုပြုလုပ်ချက်ကံနေဖြစ်ပေါ်တဲ့ကံနေပြုလုပ်တဲ့ကံနဲ့ဖြစ်ပေါ်တဲ့ကံဘဝရဲ့လို့ရလာရင်ဘာတွေကြောင့်ပဲလို့ပြန်ကြည့်အဲ့ဒီဥပါဒံအရင်ခံနေတာတွေ့ရအစွဲတွေကြောင့်ပြုလုပ်နေတာကိုတွေ့ရလေအစွဲတွေကြောင့်ပြုလုပ်နေတာကဲဒါဆိုရင်မိမိတို့စိတ်ထဲမှာစိတ်ဆင်းရဲစရာတစ်ခုကြုံတယ်ဒုက္ခရောက်စရာတစ်ခုနဲ့ကြုံတယ်ဒုက္ခရောက်တယ်ဆိုလို့ရှိရင်ကိုယ့်အဖြစ်ကိုကိုယ်သေးသေးချာချာပြန်စဉ်းစားကြည့်ဘယ်ကနေဒုက္ခဖြစ်လာတာလဲဆိုရင်အဲ့ဒီအစွဲကနေပြီးတော့ဒုက္ခဖြစ်လာဘယ်ကနေဒုက္ခဖြစ်လဲအစွဲကသိစားခြင်းနဲ့စားစားတစ်ခုမစားတော့စိတ်ထဲမှာဒုက္ခရောက်သလားမရောက်ဘူးဘာဖြစ်လို့ဒုက္ခရောက်လဲစွဲတာကိုစားစရာကိုကောင်းတယ်လို့သူစွဲထားတယ်။ကောင်းတဲ့အရာကိုသူမရတဲ့အခါကျတော့ဘာဖြစ်လဲ။ဒုက္ခရောက်။သူစွဲထားလို့။စားစရာဆိုတဲ့အရာဝတ္ထုကိုတရုပ်ခွဲကြည့်ဝေဖန်ကြည့်တဲ့အခါသဘောတရားအရာထုတ်ကြည့်တဲ့အခါစားစရာမှာမျက်စိဖြင့်ကြည့်ရင်အဆင်းရင်တွေ့ရ။နော်။သူ့ကိုထိထိတို့ကြည့်ကြိုင်ကြည့်ရင်အဲတွေ့ထိတွေ့ရမယ်။မြည်ကြည့်ရင်အရသာတွေ့ရ။နမ်းကြည့်ရင်အနံ့တွေ့ရ။ဒီဟိုဘက်ဒီဘက်ရွှေ့ကြည့်လှုပ်ရှားကြည့်အတန်ထွက်လာတာကိုတွေ့ရ။စားစရာလေးတစ်ခုမှာပါသွားတွေ့လေအသင်းတန်နှံ့ရတာဘယ်နှမျိုးလဲ၅မျိုးအဲ့ဒီဇာတိရတခုမှအဲ့ဒီ၅မျိုးအဲ့ဒီ၅မျိုးရဲ့သဘာဝကပြန်ချုပ်လိုက်ရင်အသင်းလဲပေါက်ပြန်ပြည့်စည်တဲ့သဘောအသင်းနှံ့ရတာလဲပေါက်ပြန်ပြည့်စည်တဲ့သဘောဒီ၅ခုကိုပြန်ချုပ်လိုက်တော့တခုလဲပြန်ကြပေါက်ပြန်ပြည့်စည်တဲ့သဘောပေါက်ပြန်ပြည့်စည်တဲ့သဘောမှာအကောင်းဆိုးရှိလားမရှိဘူးသူ့သဘာဝကဒါပဲအဲ့ဒီအကောင်းဆိုးမရှိတဲ့သဘာဝကိုအကောင်းဆိုးဖြစ်အောင်ဘယ်သူကခွဲလဲဥပါဒံကခွဲတာ။ဘာဝင်ကျင်နေရာဖြင့်ကိုကဒီနေရာမှာဒါလေးကောင်းတယ်လို့သတ်မှတ်ထားတော့ကိုလည်းဒီနေရာနေတဲ့ခါကျတော့ဒါကဘာဖြစ်သွားလဲ။အကောင်းဖြစ်သွား။ဘသူကပုံပေါ်တာလဲ။ဥပါဒံကပုံပေါ်တာ။ဥပါဒံကပုံပေါ်လို့အကောင်းဖြစ်သွားတာ။အဲ့ဒီအကောင်းကိုမရရင်ဒုက္ခရောက်။စိတ်ထဲမှာအကောင်းဆိုတာသူစွဲနေတဲ့အတွက်ဒါမရရင်စိတ်ကဆင်းရဲသလားမဆင်းရဲဘူးလား။သဘာဝကတော့အကောင်းဆိုးရှိလား။မရှိဘူးတဘာဝတဘာဝအတိုင်းပဲဘောပြန်ပြည့်စည်တဲ့တဘောကသူ့တဘောအတိုင်းပဲဘောလုံးကြီးပေါ်နေတာအဲ့ဒါမှအစွဲကသွားတယ်ဥပါဒံကလာစွဲတာဥပမာပြမြန်မာပြည်သိကြိုက်နေတဲ့ငပိရေဆိုရင်မြန်မာပြည်အနေနဲ့ကောင်းတယ်အင်္ဂလိပ်တွေကောင်းလားပတ်ဝန်းကျင်အစွဲရကောင်းမကောင်းဆုံးဖြတ်ချက်ချသွားတယ်နော်ဒူရင်ဒီကြိုက်တဲ့ပုဂ္ဂိုလ်ကောင်းတယ်နန်းနဲ့တချို့အနတ်မခံနိုင်ဘူးမကောင်းဘူးအဲ့တော့ဘယ်ကနေဆုံးဖြတ်သွားလဲပတ်ဝန်းကျင်ကနေဆုံးဖြတ်ပတ်ဝန်းကျင်မှာဒါနဲ့တွေ့ဒါနဲ့နေဒါနဲ့စားဒါနဲ့တောက်နေလာခဲ့ရင်ဒါကောင်းတယ်စွဲထားတာစိတ်ထဲမှာကာမှုပါဒံအဲ့ဒါလို့စွဲထားတဲ့အတွက်ကြောင့်ပင်ကိုယ်သဘောကတော့ပျောက်သွားပြီ။ဟောပြန်ပြည့်စည်တဲ့သဘောရဲ့လို့လာနေတဲ့ရုပ်ပိုင်းဆိုင်ရာအကုန်ပျောက်ပြီးတော့အကောင်းဆိုးခွဲသွားအကောင်းဆိုးဘယ်သူကခွဲလဲဥပါဒံကခွဲအစွဲကခွဲအစွဲကခွဲတော့အဲ့ဒီဥပါဒံကြောင့်ပဲကောင်းရင်ကျေနပ်တဲ့လက်ခံတယ်ဆိုပြီးတော့ရအောင်ပြုလုပ်ကြ။မကောင်းရင်မကျေနပ်ဘူးလက်မခံဘူးဆိုပြီးတော့ညင်းပယ်ကြဒီတော့မိမိတို့ကရအောင်ပြုလုပ်တော့လည်းပဲခန္ဓာကိုယ်ကပင်မဆင်းရဲဒုက္ခရောက်ညင်းပယ်တော့လည်းပဲတားမြစ်ရတဲ့အတွက်ကြောင့်ခန္ဓာကိုယ်ကပင်မဆင်းရဲဒုက္ခရောက်ဒီလိုဒုက္ခရောက်လာတာဘာကြောင့်လဲဥပါဒံကြောင့်ဥပါဒံရှိနေလို့အဲ့ဒီဥပါဒံဒီပင်လျင်ဒုက္ခဖြစ်နေခြင်းပဲဥပါဒနာဖယ်လိုက်ရင်ဒုက္ခဆိုတာရှိပါတော့မလားမရှိတော့ဘူးအဲ့တော့ဒီဥပါဒံကနေဖြစ်ပေါ်နေတဲ့ဒုက္ခကိုမြင်အောင်ကြည့်ရဥပါဒံကနေဖြစ်ပေါ်နေတဲ့ဒုက္ခမြင်အောင်ကြည့်ရမြင်အောင်ကြည့်မယ်ဆိုတော့အခုဆက်စပ်ပုံလေးကနည်းနည်းတော့ခဲရင်ပါတယ်ပရိစ္ဆာသမုပ္ပါဒေသနာတော်မှာဥပါဒံဒီ
เบญณีลาเลตนาณีลาลุจินิตตตายามุวะณีลาพี่รออสวยสระผิดไอ้นี่สวยจองเมเปียวสุปิลุเจบวรณีผิดอุปาทังกะปုံหมอไล่ตัวจองสิทธิ์สวยဖြင့်สิทธิ์แท้มาบ่อณีเดอะยาริยะณีพี่รอต้นโพเดตัวจองฮาลุลุลุเปียวๆๆเจียนๆๆด้วยๆๆสุปิรออาศีผิดจ้ะไอ้นี่รอดาดีตบอบ่อเลยอ๋ออุปมาฌัลลันเนี่ยเปียวมายะ ဥပါဒံဟာဘဝတွေကိုဖြစ်ပေါ်စေတယ်ဘဝကိုဒုက္ခပေးတယ်ဒုက္ခဘဝရဲ့ဒုက္ခဆိုတာဥပါဒံပဲဒုက္ခခေါင်းချုပ်ကြီးလို့ခုနပြောခဲ့ဘဝမှာဒုက္ခအကြီးအကျယ်ဆုံးဒုက္ခကြီးကိုပြပါဆိုအဲ့ဒီဥပါဒံနဲ့ခန္ဓာဒုက္ခဥပါဒံနဲ့ခန္ဓာဒုက္ခဒီဘဝမှာနမူနာအဖြစ်ပြောရင်ဒီအစိတ်ပေါ့အစိတ်ဆိုတာစားလိုက်ရင်သိမလားမသိဘူးလားသိတယ်အစိတ်ကစားရင်သိတယ်ဒီတော့ဥပါဒံရှိရ
ဒီဥပမာလေးနဲ့မှတ်ပြီးဒါခဏနားလိုက်ပါဦးမယ်ပြီးတော့မှဒုတိယပိုင်းဆက်ပြီးဒီဥပါဒံရဲ့ဘုံကိုပေါ်အောင်ဥပါဒံပြောက်အောင်ဇာလံလေးနဲ့ပြောမှဖြစ်အဲ့တော့ဒါဒုတိယပိုင်းကလည်းအရေးကြီးတဲ့ပိုင်းတော့ရောက်လာပါပြီခဲ့ဒီတော့ခဏနားပြီးတော့နောက်ကြတော့မှာပဲခဏလောက်ကြာမှာပဲဆက်ကြတော့